सदा प्रधानटी एमिति हीन कपाल जे से मरिला बेलकू भाई की पुअकार कांद पाइलानी सरटा रंगीन कैपिटल को जाई ए हुंडा मूर्खटा को भूली गला आओ आओ सी मो जाती पानी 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 भाउज मोर तमे आगे चलो मोटे काम अछि जल्दी हां हां ठीक अछि शीघ्र चली आसबे मु जाउचे एटिके बसी सरलो अल्लाह मुझे तो केते खोजिचे अल्लाह तो ते कोटी पाइनी तो कोटी दिलो मु कोन तमको खोजिनी राती राती मो कथा मोर बहुत मने पड़े कौन करिबी कहला मु परा बहुत एई तोर कोन होती कोन होती एई कोन ला एई मो बची बिलो सर पानी पानी ए पानी दे पानी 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 भाउज को मुझे बसई थी से कुआड़ा गले भाउज अरे गाँव वाला मो भाउज किए देखीच भाउजटा कुआड़ा गला भाउज ए भाउज अरे मो भाउज किए देखीच मो भाउजटा को मुझे बसई देवा कही मुझे पाऊनी मो भाउज किए देखीच अरे एत बड़ कैपिटाल टारे मो भाई भाउज मु खोजी कौटी नाई
ଯେତେ ଯାହା ହେଲେ ମୁଁ ସମସ୍ତଙ୍କୁ ଖୋଜିବାକୁ ପଡ଼ିବ। ଆରେ ଏ ସମର ଭାଉଜ, ଆରେ ଏ ସମର ସରୋଜ ଭାଇ। ଆରେ ଏ ସମର। ହଁ ଭାଇ। ଆରେ ତୁ ଏତେ ଦିନ ହେଲା ଥିଲୁ କୋଉଠି? ମୁଁ ତମକୁ ବହୁତ ଖୋଜିଛି ଭାଇ। ମୁଁ ବି ତତେ ବହୁତ ଖୋଜିଛି ରେ। ତମକୁ ଜମା ପାଇନି। କହିଲ ଭାଇ ଭାଉ ଭାଉଜଙ୍କ ଖବର କଣ? ଆରେ ମୁଁ ଜାଣିନି। ଆଉ ଭାଇ ରୁଷିକି ଘରୁ ଚାଲି ଆସିଛନ୍ତି। ସେଇ ଦିନଠୁ ମୁଁ ଖୋଜୁଛି, ଆଜି ପର୍ଯ୍ୟନ୍ତ ପାଉନି। ଚାଲ ସାଙ୍ଗ ହୋଇ ଖୋଜିବା। ଭାଇ ସେ ଦି ଜଣ କିଏ ଆକ୍ସିଡେଣ୍ଟ ହେଇ ଶୋଇଛନ୍ତି? ଆରେ ମୁଁ ବି ଜାଣିପାରୁନି। ତୁ ଯା ଦେଖ କିଏ ଶୋଇଛି ଦେଖ। ଛାଡ଼ ସେ କଥା ଭାଇ, ଚାଲ ଆମେ ଆମ ଗାଁକୁ ଫେରିଯିବା। ଆମ ଭାଇ ଭାଉଜଙ୍କୁ ଅପେକ୍ଷା କରିଥିବେ। ମୋ ମନ କ'ଣ ପାଇଁ ବୁଝୁନି। କ'ଣ କରିବା ଭାଇ? ଚାଲ ସାଙ୍ଗ ହେଇକି ଦେଖିବା। ନା ତାହେଲେ ଠିକ ଆରେ ଅଛି। ଆସରେ ଚାଲ। ତମାନେ କେହି ତାଙ୍କୁ ଛୁଇଁ ପାରିବନି। ଏ ସମର, ଏ ସରୋଜ, ଆରେ ଦେଖ ତମ ଭାଇ କେମିତି ହାତ ଧରି ମତେ ଡାକୁଛନ୍ତି। ଆଲୋ ଏ ସରୋଜ, ଆଲୋ ମୁଁ ତୋ ପାଇଁ ସଫା ସିନ୍ଦୁର ରଖିଛି। ଭାଉଜ ମୁଁ ତୋ ହାତରେ ପିନ୍ଧାଇ ଦେବି। ଏ ସମର, ଏ ଦେଖ ତମ ଭାଇ। ତମେ କ'ଣ ପାଗଳ ହେଲେ ଭାଉଜ? ହଁ ମୁଁ ପାଗଳି ହେଇଯାଇ। ତମେ କୁହ ଭାଉଜ ତମ ଭାଇ ଚାଲିଗଲା ପରେ ମୁଁ କେମିତି ବଞ୍ଚିବି? ନାଇଁ ଭାଉଜ। ନା এই দেখো সমর, ভাউজ ତମ ଭାଇ କେମିତି ଆସୁଛନ୍ତି। ନା ତମ ପାଖକୁ ଭାଉଜ। ମତେ ନେଇ ଯାଅ। ଭାଇ ତ ସବୁଦିନ ପାଇଁ ଛାଡ଼ି ଆମକୁ ଚାଲିଗଲେ, ଶେଷରେ ତମେ ବି ଆମକୁ ଛାଡ଼ି ଚାଲିଗଲ। ଆରେ ସମ ଆଜିଠୁ କେହି ଆଉ କହିବେନି ରେ, ସାତ ସୁରେ ବନ୍ଧା ଆମ ଏ ଜୀବନ।
सपन कमल এই আছি আমি সপন কমল এই আছি আমি নিমিষকে বদলিলা সুখর সফল সাত